มาเมเสยติราชเองก็มาปันนิตามุกุเสยานุพยาจีอุปนิเตยังคันตบิดาพิโตมุราโมกุมาลิโมยามุเสยยังคงจำได้ในปีโตตมาราดิโมกุเยตตาจำได้จีมียาอิอุซิบรานานายกาจูนายกันโอมหากรรมนาสริยามหาธรรมกติกาบุษนาหิตาตระปีรุ่นปีบัตตาระนาบิเสยานุพยาญิญญาพยาพยากรลังจาวาอุซุขมียา Okada, Kayaka, Vasika, Manoka, Tava, Dora, Kateino, Abhidugu, Vyaupasichi, Achunga, Patama, Dutiya, Tatiya, Tje, Nje, Tongje, Miao, Yerana, Tia, Yerana, Tanga, Yerana, Yerana, Miato, Madune, Miba, Sea, Tamadu, Yuti, Mianu, Lasso, Boyu, Shekho Buza, Umya Masha, Kravai Shemaya, Krayada, Kaumuka Sedana Doja, Dvita Do, Ato Sepita, Vipatana Nyandi, Lemya Zwa, Menyandu, Jesu Piyue, Neipandu, เมียมาวิยาวาลุอิชิเวียเสียงเย่กูเป็นเพียวเจ้าฉันดากูยาสาวดับเบิดอพยายามยาส่งยาดนาเตียมยาส่งยาดนา อิรนามยะตุมาเนตกวาเสยตะเกจีสุเชนปิตตมุตตอรหันตะตะสุโมกุเสยรอพะยาจีญญะโนอายิมันยฤชิโกปุสะปุญญะมันเลยอกระโจยะตอปุสะวันตะตะเกสะปะนะมะกะระวากุโตกันเสดนา ตัณฑาเปญญาวริยรุจิอามิมิรุอโลชิอะตองตะอัปปะเสยญะโนอะตอทุกขะกะไตนุอิชุญญะญะยะตัยยะปิตตะไนบันตุละกองตะถางายากิเลนาโตอิชุญญะญะยะตัยยะปิตตะไนบันตุละกอง มิมิโรจุสาเสบวมยาเสอาถุเสปิตตฐานะติละตมถาวิปัตตนาญันติเลียนญันสวาแมญันโตเจสุปิยฤณัยปันโตเมมาปุญญายจติผิจาเสโลสิตาจิจาจุกุ อัมปันเตติตระเนนะตะหะอะเถงกะตัมปนะกะตะอุปาทะทะติละตัมมาติยามิอิธัมเมปัญญาอาตวะกะยัง วะหันหตุอิมันปัญญาภากันตัปปะตัตตานังภาเสมะติตระเนนาตะหะอะเถงกะตัมมะนะกะตังอุปาทัฏฐะปรมัตถะติลัง ธรรมันตารุกังกัตตวาอัปปมาเตนะตัมปาติฐา
Kain daya saya au daya nalong tuin cha. Daya be ayam di cha. Yene dadana don ne. နှစ်ထောင်ငါးရာချောက်ဆယ်ငါးခုနှစ်မြန်မာတို့ရဲ့ဝဟကောဇာတက္ကရေ2383ခုနှစ်ပြာဒုလပြည့်ကျော်စနေနေ့ခရစ်နှစ်2024ခုနှစ်ဇန်နဝါရီလ27ရက်တောက်ကြနေရန်ကုန်တိုင်းဒေသကြီး လေကုမြွနဲ့တာယာကိုအုပ်စုပရဂောကျေးရွာရန်ကုန်မန္တလေးအမြန်လမ်းမိုင်းတိုင်းတင်းမြေဆောင်တဲ့ဓမ္မရန်တီမောကဝိတ္တကျောင်းတိုက်ကြီးအတွင်၌စီရင်ကျင်းမပြုလုပ်အပ်သောကိုဗစ်ကာလဓမ္မရန်တီမောကဝိပဿနာအွန်လိုင်းသစ္စာဓမ္မသဘင်ညအထုတရားပွဲကြီး၏ 128မြောက်တော်နေ့ဤတရား28ရက်မြောက်သောနေ့အပေါ်၌အမြတ်ဆုံးသောတရားအလှတော်ကိုပူဇော်သောအဖြင့်ရန်ကုန်တိုင်းဒေသကြီးနယ်လုံးဆိုင်ရာဓမ္မရန်တီမောကဓမ္မရန်တီနိဗ္ဗာန်ကုသလဌာနသာသနာပိဆိုင်အနုကလာစဉ်ပစ္စည်းလေးပါထောက်ပံ့ရေးအလှတော်အသင်း မင်္ဂလာဒုံမြို့နယ်ဓမ္မရန်တီနိဗ္ဗာန်ဗန္ဓာရေးအသင်းကြီးကနေပြီးတော့မှ2022ခုနှစ်ဇန်နဝါရီလ၏မင်္ဂလာဒုံမြို့နယ်အသင်းဝင်အလှူရှင်ဦးရေ223ဦးထံမှအလှူတော်ငွေစုစုပေါင်း83,300ကျပ်တို့ကို တဟာတိကဌာနမြောက်တရားပြုဝင်ဉာဏ်ရှိပြေလို့လူတန်းဆက်ကပူဇော်တမှုပြုကြပါတယ်။တပံတောင်တကုံမြို့နယ်ဓမ္မရန်တီနိဗ္ဗာန်ကုသလဌာနသာသနာပိဆိုင်အနုကလာစဉ်ပစ္စည်းလေးပါထောက်ပံ့ရေးအလှူတော်အသင်းဗန္ဓာရေးအသင်းတောက်များကနေပြီးတော့ 2022ခုနှစ်ဇန်နဝါရီလ8တောင်တကုံမြို့နယ်အလှူရှင်ဦးရေတရား96တဦးထံမှအလှူတော်ငွေစုစုပေါင်း83,400ကျပ်တို့ကိုတဟာတိကဌာနအဖြင့်လှူဒါန်းဆက်ကပူဇော်ကြသည့်အပြင်မှာလှေကူးမြို့နယ်ဓမ္မရန်တီနိဗ္ဗာန်ကုသလဌာနဗန္ဓာရေးအသင်းတောက်များကနေပြီးတော့ 2022ခုနှစ်ဇန်နဝါရီလ8ရက်ကနိဗ္ဗာန်အသင်းဝင်အလှူရှင်များလူတန်းအပ်တဲ့အလှူတော်ငွေစုစုပေါင်း73ဦးကိုတရားပြုပွဲဉာဏ်ရှိပြီလို့လူတန်းဆက်ကပူဇော်တမှုပြုကြပါတယ်။အထက်ပါအလှူရှင်ကြီးများနဲ့တကောကယနေ့ရဝေအသီးသီးမှတရားနာတရားထိုင်ကြော်ရလာကြပြီကုန်သော ပြည်တွင်းပြည်မှာအွန်လိုင်းကနေပြီးတော့တရားနာနေကြတဲ့တို့အားလုံးသောဓမ္မပရိသတ်များနိဗ္ဗာန်အသင်းဝင်အလှူရှင်ကြီးများနဲ့အားလုံးသောဓမ္မပရိသတ်အပေါင်းသူတော်ကောင်းတို့အားဘုန်းကြီးများကျေးဇူးဆက်ဟောကြားရမည့်တရားကတော့နိဒ္ဒနာဝကအတန်ယုတ်ပါဠိတော်ပရိသတ်သမုတ်ပါဒခန်းနဲ့သစ္စာအတန်ယုတ်ပါဠိတော် ခန္ဓာဝကအတန်ယုတ်ပါဠိတော်နဲ့ဓမ္မသင်္ကနေပါဠိတော်ဝိသုဒ္ဓိမေအထက်ကရာနဲ့မဟာတေကာမဟာတတိပဒံပါဠိတော်နဲ့မူလပါဏာတပါဠိတော်ရထဝိနိတသုတ်ဝိသုဒ္ဓိ9ပါးယထာ9စင်ဥပမာပြဝိပဿနာအလုတ်စင်တရားတော်ဤတရားတော်ကြီးကို မဟာကြသည်မနာကြကြသည်တရားပိုင်းရှင်ဖြစ်တော်မူသောသုံးလောကထွတ်ထာသဗ္ဗညုမြတ်စွာဘုရားရှင်ကိုရောမြတ်ကြီး၏ဂုံတော်ကိုအာယုံပြုပြီးတော့နမောတတသုံးချိန်ဖြင့်ညဉ့်ညာဖျက်ဖျက်က
Krala cha va ong su Namo tata bhagavato arahato Namo tambuddhata Namo tata bhagavato arahato Namadambuddhata Namadada Bhagavato Arahato Namadambuddhata Hodiyo Naduva Shinomya Buddha I Aluroja Jidura Asin Arahanta dasu pshidamudha Mogo sayara bhyaji inyandogo utaymatha bhi hocha Najama pshilita chao Sayara bhyaji yeta tigongda mugeta Mula napya asala di Paresa dhamopa lengane Awaisa ne tanna ayenga asala di Paresa dhamokpa lenga rupu Nyinya phya phya Yubha bhusa bhi Taya bhoye salai chaya aum Mula nabhya Desa naku Legu alwa Vatavane kala dhombhya Chinyya nase Ishi dvego Alve chema Tisi adi Tantra mala chyaudi Aveza nidana yinka Upa-dha-ka-chau-yau-na-pa Ape-ma-myo-myo-ma-ape Amye-ma-pya-sa-sa-ti-ha-ka-chau-na-yo-na-yo-chau-ka-apa-pa Pshibhyani-e-lyo Pshibhyamadachya Sadhimyaga Tishyabhyubhyam Siyempansin Achyao-yenyao Lunamyaswa Tadavadu Pshilayamu Mahahu Nyabhyen Shuyue Myo Taru Taru Alame Lau Chilere Chata Myadada Iriya Bokphe Sichanadalu Thaimbe Shinomyapheya Hocharo Mugedi Miyadisa Dhamma Dhitana Miyago Nale Nanai Javasi Nare Nale Dijavasi Tire Nale Jinjan Jogo Bwamiya Ato Bi Ibawa Ikhanda Nebe Ariya Pogotu Pogomiya Turagang yadana ariya asse jiri pshacha bahase lo. Desa dhamma bhyan jesu masa mimma. Medha adhita medha vannana pshin. Shri uswa medha polo abare. Alo. Jamma chanda. Kubi yoga. Kengwe swabhi. Twaliya laliya. Vimati yamakha.
Tadanabhyu ariya bhukku asichiri phyanai chavasi. Ara bhamono holasa phyate without the khunapa yatha khunase upamabhya vipadana alausa. Ara phyabhya asomyata naibhango miyanchen lo shenye di asinga lady. အခုပြောနေတဲ့အစဉ်ကလေးတွေပေါ့ဒီတရားစင်တဲ့လုပ်ငန်းစင်လေးတွေကိုချက်ချက်နန်းနန်းလေးစားလိုက်နာဖို့အလွန်မတန်းမှအရေးကြီးတယ်ဒါကြောင့်နံပါတ်၁ဖြစ်ပြအဆုံးဖြစ်တဲ့နိဗ္ဗာန်ကိုမြင်ခြင်းတိလစင်ကြရမယ်တဲ့နံပါတ်၂ကစိတ်စင်ကြရမယ်တမာရီအကောင်းရမယ်လို့ပြောတာပေါ့ နမတ်၃ကဒိဋ္ဌိဝိတ္တုတိတဲ့ဒိဋ္ဌိကိုစင်ကြယ်စေရမယ်တဲ့နမတ်၁အတိညာနဲ့စင်ကြယ်ရမယ်နမတ်၂အပွားညာနဲ့စင်ကြယ်ရမယ်အဲ့လိုအတိညာအပွားညာနဲ့ပိုင်းပိုင်းနိုင်နိုင်ဒိဋ္ဌိကိုစင်ကြယ်အောင်လုပ်နိုင်မှသာလျှင်နောက်ဆုံးအပိဒိုင်မဉ္ဇဏ်ဘုညာနဲ့အပိဒိုင်ပေတ္တနိုင်တဲ့ဒါ ပညာဝတ္တနိသမုတ်စေတပဟံပေါ့ဒါမဉ္ဇဏ်ပုညာနဲ့အပိဒိုင်ပယ်နိုင်တယ်ဒါကြောင့်ဒိဋ္ဌိကိုစင်ကြအောင်ပြုလုပ်တဲ့နေရာမှာအတိဉာဏ်နဲ့စင်ကြအောင်ပြုလုပ်ခြင်းအပွားဉာဏ်နဲ့စင်ကြအောင်ပြုလုပ်ခြင်းနဲ့မဉ္ဇဏ်ပုညာနဲ့အပိဒိုင်စင်ကြအောင်ပြုလုပ်ခြင်းလို့ဒါသုံးမျိုးပေါ့ပယ်တတ်တဲ့နေရာမှာတည်ငှပဟံ ဝိက္ခံပနပဟံသမုတ်စေတပဟံလို့ပဟာနဆိုပယ်တာပေါ့နော်ပယ်ခြင်းသုံးမျိုးပေါ့တရင်ကပယ်ခြင်းအကြာကြီးပယ်ခြင်းအပိတိုင်းပယ်ခြင်းလို့ဒီလိုအဓိပ္ပာယ်ရပါတယ်ဒါကြောင့်ကိလေသာကိုပယ်တတ်တဲ့နေရာမှာရှေးဥစွာဘုန်းကြီးတို့ယောဂီတို့အတိညာနဲ့အရင်ဆုံးပယ်တတ်ရတယ်နောက်တော့အပွားဉာဏ်နဲ့ပယ်တတ်ရတယ် ကမနီရလေဟောပိသားပါအဲ့တော့ဒိဋ္ဌိကိုအတိညာနဲ့မပယ်တတ်ပဲနဲ့ချိန်တလောက်တရားအထုတ်ဘယ်နည်းနဲ့မှဖြစ်ဖြစ်အဆုံးပြတဲ့နိဗ္ဗာန်ကိုမမြင်နိုင်ဘူးသောတာပတ္တိမဲ့လည်းမကြနိုင်ဘူးသောတာပန်လည်းမတည်နိုင်ဘူးအဲ့တော့မတည်အောင်ဘုရားကံကတ်တာရောလို့မေးရင်ဒိဋ္ဌိကကံကတ်တာဒါကြောင့်ဆရာကောင်းသမားကောင်းမှန်ရင်တပည့်တွေကိုရှေ့ဥစွာကုသတရားလာအထုတ်တဲ့တပည့်တွေကို ဟဲ့ဒီဒိဋ္ဌိပြုတ်တွေကိုချက်ချာနာနာသင်ပေးရမယ်အဲ့တော့တိရှိနားလဲသဘောပေါက်ပြီဆိုတဲ့အခါကျတော့မှလုပ်ငန်းစဉ်တွေကိုတည်တည်ချာချာသင်ပေးပြီးတော့မှဒါရှုခိုင်းမှတ်ခိုင်းရမယ်ပေါ့ဒါကြောင့်ကျေးဇူးရှင်မဟုတ်ဆိုတော့ဘုရားကြီးကတရားကျွတ်လာဘုလို့ရင်ခင်ဗျားတို့ဝိပဿနာရှုမှုကိုနောက်ထားဗျာတဲ့ဒိဋ္ဌိဖြုံမှုကိုရှိထား ဒါကြောင့်အဘိဓမ္မာမှာလည်းတရားဆူထားတယ်။သောတပတ္တိမဖြစ်ပဲအပ်တဲ့ကိလေသာဟာဒိဋ္ဌိနဲ့ဝိသေကိစ္စ။ဒါကြောင့်ယောဂီတို့နေစဉ်နဲ့အမြဘုန်းကြီးတို့တရားစခန်းတိုင်းတရားစခန်းတိုင်းမှာအရှုခံနဲ့အရှုညံဆိုတဲ့ဓမ္မသင်္นานလေးတစ်ခုလည်းထည့်ပေးထားတယ်။နတ္တကမနပိုင်းပရိသတ်သမုပ္ပါသင်္นานကိုလည်းထည့်ပေးထားတယ်။အဲ့တော့ဒါရီယာများသောအဖြင့် ဒိဋ္ဌိဖြုတ်နေတည်ရည်ပေါ့ဒိဋ္ဌိကိုကြကြနန်းနန်းအတိညာနဲ့ပိုင်းပိုင်းနိုင်နိုင်ပယ်တတ်နိုင်အောင်ဆိုတဲ့ရည်ရွယ်ချက်နဲ့ဟောကြားပေးနေခြင်းဖြစ်ပါတယ်ဒါတရားစင်တဲ့လုပ်ငန်းစဉ်ပေါ့အဲ့တော့ဒိဋ္ဌိဝိတ္တုဒိဋ္ဌိစင်ကြယ်ယုံနေလားလို့မိတော်မဟုတ်သေးပါဘူးတဲ့ကင်ခာဝိတရဏဝိတ္တုတိတဲ့ကင်ခာဝိတရဏဝိတ္တုတိဆိုတာယုံမှန်တန်တရားကင်ရမယ် ယုံမှန်တန်တရားကင်းမယ်ဆိုတော့ဘယ်ဟာယုံမှန်တန်တရားကင်းရမှာလဲမေးဒီခန္ဓာကိုယ်ကြီးကိုပေါ့ဒီခန္ဓာပေါ်မှာယုံမှန်တန်တရားကင်းရမယ်အဲ့တော့မြတ်စွာဘုရားရှင်ကိုတော့မြတ်ကြီးကတန်တရားကင်းညာအလင်းဆိုတော့မှဒါအဘိဓမ္မာမှာတန်တရားရှိချက်တဲ့တန်တရားရှိချက်အဲ့တော့ဒီတန်တရားရှိချက်ကဘာလဲဆိုလို့ရှင်ဗုဒ္ဓေကင်ခတိဓမ္မေကင်ခတိတံဃေကင်ခတိ
Tekhaya kinkati. Pogbandi kinkati. Aparanti kinkati. Pogbanda aparanti kinkati. Padesa tamopanetu dhammetu kinkati usikasati. So Roma. Now, Bonjo Bali Dama. A bit of maga. Tandaya shiche. ตนเนี่ยရှင်းနေလို့ရှင်ယုံကြည်မှုတွေအားနဲ့လာမှာပဲဒါကြောင့်မင်းညာဘုံညာကိုကျေးဇူးပြုတဲ့ပရာဏိငမတရားငါးပါးမှာရှေ့ဥစွာယုံကြည်ကြမ်းမာစိတ်ဖြောင့်စွာဖြင့်လွန်စွာအားထုတ်နန္နေရုပ်ကိုဖြစ်ချုပ်ဉာဏ်မြင်အင်္ဂါအင်မှန်ပေမဲ့ရကြောင်း ယုံကြည်ဆိုတဲ့နေရာမှာရံယုံမှန်ယုံအကန့်ယုံနဲ့ရောင်းမှောက်ပြောတာမဟုတ်ဘူးเนาะကိုယ်ပိုင်ဉာဏ်နဲ့စစ်စစ်ဝေပန်သုံးတာပြီးတော့အကြောင်းရဲ့အကျိုးရဲ့အကောင်းရဲ့အဆိုးရဲ့ဟုတ်တယ်မဟုတ်တယ်မှန်တယ်မမှန်တယ်အကျိုးရှိမရှိကိုတိတ်တိတ်ချာချာဝေပန်ပိုင်းခြားစစ်စစ်ပြီးတော့မှယုံကြည်ရမယ်ဒါကြောင့်ဗုဒ္ဓဘာသာမှာဘာဝါဒရှိတယ်လို့မြင်ဝိပဿနာဝါဒဆိုတာကမြန်မာလိုပြန
ဖျားပေါ်မှာတန်တရားရှိခြင်းဖျားပေါ်မှာတန်တရားရှိခြင်းကိုကိုကိုယ်ကိုယ်နဲ့မြတ်စွာဘုရားပေါ်မှာဒုက္ခကိုယ်နဲ့မြတ်စွာဘုရားကသစ္စာ၄ပါးကိုထူးထူးထင်ထင်မြင်ပြီးတော့မှဖျားဖြစ်တယ်ဆိုတာဟုတ်ကောဟုတ်ရဲ့လားမှန်ကောမှန်ရဲ့လားဖျားပေါ်မှာတန်တရားဝင်တယ် ပြီးတဲ့အခါကျတော့ဟိုဗုဒ္ဓဘာသာပိတိဖျားရဲ့ဖြစ်တော်စဉ်နဲ့ဖျားရဲ့ကျင့်စဉ်နေဖျားရှင်ကိုရမြတ်ကြီးအဆုံးအမအောဝါဒတွေဖျားရှင်ကိုရမြတ်ကြီးတရားဝိနည်းတွေပေါ်မှာထားတဲ့မဟာကရုဏာတွေမဟာမေတ္တာတော်တွေဖျားရှင်ကိုရမြတ်ကြီးရဲ့ဂုဏ်တော်ကျေးဇူးတော်တွေဖျားရှင်ကိုရမြတ်ကြီးဖျားဖြစ်ပြီးခရက နောက်ဆုံးပြိဋိပံဆန်တဲ့အချိန်အထိဆောင်ရွက်ခဲ့တဲ့လုံဆောင်ချက်တွေဒါတွေကိုကြက်ကြက်နနနာယူခြင်းလေ့လာခြင်းမှတ်သားခြင်းစစ်စစ်ခြင်းဝေပန်းခြင်းသုံးသပ်ခြင်းအလေးမရှိဘူးမလုပ်ထားဘူးဆိုရင်ဟိုအခြားဘာသာကပြောဟုတ်တယ်မယ်ဟောအခြားဘာသာပြောဟုတ်တယ်မယ်အခြားဘာသာကကိုယ်ွယ်တဲ့ဖရာတွေကပဲ ဖျားလာကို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 ယ်နေတဲ့ဂေါရမမြတ်စွာဘုရားကပဲဖျားလာဆိုတော့မှအဲ့လိုမျိုးကိုဖျားအပေါ်မှာယုံမတန်တရားဝင်လာတယ်ကိုဖျားရှင်ကိုရမြတ်ကြီးပြောတဲ့စကားကိုလည်းပဲယုံမတန်တရားတွေဝင်လာတယ်အဲ့ဒါဘာကြောင့်လဲဆိုတော့ဖျားအကြောင်းကိုတိတိကျကျလေ့လာခြင်းမရှိလို့ ဒါကြောင့်ဗုဒ္ဓဘာသာမှန်ရင်ဖရာရဲ့ဂုဏ်တော်တွေကိုတည်တည်မာတယ်ကိုကိုကိုယ်ရဲ့မြတ်စွာဘုရားဘာတိပွင့်တယ်လဲဆိုတာတည်တည်မာတယ်ပြီးတော့အဲ့ဒီကိုကိုယ်ရဲ့မြတ်စွာဘုရားဟာတည်တည်တည်အတိထက်တဲ့တရားတော်ကိုတိဖို့ဘယ်လိုအခြေခံအကြောင်းရင်းတွေရှိကြသလဲဒါကြောင့်ယောဂီတို့ပုံပုံတို့ကိုကိုယ်ရဲ့မြတ်စွာဘုရားဘာတိပွင့်တာလဲမင်းရင်တစ္ဆာတိပြီးတော့မှပွင့်တာ သစ္စာတိမြင်တော်မူသောမြတ်စွာဘုရားအရံသစ္စာပြည့်တဲ့ခန္ဓာကိုယ်ထဲမှာဒုက္ခသစ္စာသမုဒယသစ္စာနိရောဓသစ္စာမေခသစ္စာဆိုတဲ့သစ္စာ၄ချက်သဘောနဲ့ကိုပိုင်းပိုင်းနိုင်နိုင်ထွတ်ထွတ်တွင်တွင်တိမြင်တော်မူပြီးတော့မှဖျားဖြစ်ရတာပြီးတော့ဖျားရှင်ကိုရောမြတ်ကြီးရဲ့မဟာကရုဏာမဟာမေတ္တာကသူကိုယ်တိုင်သစ္စာတိတယ်လို့ ယောဂီတို့ဘုံဘုံတို့အပါဝင်တတဝဝိနည်းအလုံးကိုလည်းပဲတစ္စာတိစေခြင်းတည်းဒါယောဂီတို့ဘုံဘုံတို့ရဲ့မြတ်စွာဘုရားသဘောထားပါတော့ဒါကြောင့်တောဘဂဝါဣတိပိဗုဒ္ဓောတဲ့တောဘဂဝါတို့ရေဘုံတော်တကယ်ရှင်တော်မြတ်ဖရာသည်ဣတိပိအိမိနာသကရဏိနာဒုက္ခသမုဒယနိရောဓနိမကမိတ္တလေးသင်္စာကို
อุสวาปั่นปั่นติเมนัยตรงสั่นเวเนเมียโพเจโกมัตตุยอตุติสิรอมุตออีจองจองแลพุทธะพุทธะอุตตะกุณณะจิเมอัญชีเมกงเมมะบงไตออเปลี่ยนไล่จ่อจะเทศาธรรมวาเปติตะกายอกิโนบะมุโนโกกะระเมสวาเปียติตุโกไดแลตะสาติปุณณะโล ตุรากองโนพ่อมุโนอาลุงบาตาลูမျိုးမခွဲချပဲနဲ့ချမ်းသာစင်ရဲ့မခွဲချပဲနဲ့အာလုံးအပေါ်မှာလူမျိုးလူမဲမခွဲချပဲနဲ့အကုန်လုံးကိုတစ္ဆာတိစေခြင်းနဲ့အာလုံးတော့တရားဝင်နေရတယ်ဒါကြောင့်သုံးဆိုင်ဝင်နေများဖို့ခြေကိုဆိုလူရဲ့နတ်ရဲ့ဗြဟ္မာရဲ့ သစ္စာတရားနာနိုင်တဲ့လူရဲ့နတ်ရဲ့ဗြဟ္မာရဲ့သုံးဆိုင်ဝိနည်းများဖို့ခြေတူမသွေအတုတိစေတော်မူသောအင်းအကြောင်းကြောင့်လဲမသွေအတုတဲ့သူတိတယ်လို့ယောဂီတို့ဘုန်းဘုန်းတို့အပါဝင်လူနတ်မြတ်မှာတတဝအားလုံးကိုလည်းပဲသစ္စာတိစေခြင်းတယ်သစ္စာတိစေခြင်းမှာသူ့ရဲ့သားတော်သမီးတော်မြေတော်မြစ်တော်လို့ ဆိုကြတဲ့ဗုဒ္ဓဘာသာတွေတင်ကိုပဲသူကသိစေချင်တာမဟုတ်ဘူးသူကိုမကိုးကွယ်သည်ဖြစ်စေကိုးကွယ်သည်ဖြစ်စေသူကိုယုံကြည်သည်ဖြစ်စေမယုံကြည်သည်ဖြစ်စေသူကိုဖရာအဖြစ်အတိအမှတ်ပြုသည်ဖြစ်စေမပြုသည်ဖြစ်စေသူကတော့အလုံးကိုသစ္စာသိစေချင်ပါတယ်ဒါမြတ်စွာဘုရားရှင်ကိုရောမြတ်ကြီးရဲ့မဟာကရုဏာမဟာမေတ္တာကောင်းပြီအဲ့တော့ဘုရားရှင်ကိုရောမြတ်ကြီးကသစ္စာသိပွင့်တော်မူတော့ အတ္တစာကဗမာရှိတဲ့မင်းခန္ဓာမှာရှိတာဒါကြောင့်ယောဂိတို့ဘုံဘုံတို့ရဲ့ခန္ဓာကြီးကဒုက္ခသစ္စာပဲအဲ့တော့ဒီဒုက္ခသစ္စာခန္ဓာကြီးကိုထိုးထိုးထွန်းထွန်းသိမြင်တဲ့အခြေခံအကြောင်းရင်းတွေကဘာလဲလို့မေးတဲ့အခါကျတော့ယရာဟဝေပါတဝနိဓမ္မအာတာပိနောဇာယတောပြမနတ္တအာတန္တကင်္ဂဝမယံဒေသပယတောပဇာနာဒေသဟေတုဓမ္မ อุดังกาธรรมถ้าบาပြောတယ်ဆိုတော့အကြောင်းဖြစ်ရင်အကျိုးဖြစ်မယ်အကြောင်းချုပ်ရင်အကျိုးချုပ်မယ်တဲ့အဲ့တော့အခုဒီပထမဂါထာကအကြောင်းဖြစ်ရင်အကျိုးဖြစ်မယ်အခုယောဂီတို့ဘုံဘုံတို့အခုတရားဟောတရားနာနေကြတာပြောတော့ယောက်ျားပဲမိမပဲပုဂ္ဂိုလ်ပဲတတဝါကလေးပဲလူကြီးပဲအသက်ပဲလေ့ကြပဲအမည်နာမတွေဘယ်လိုပဲတန်းပြီးတော့ပြောပြော တကယ်တရားဟောတရားနာနေကြတာကခန္ဓာ၅ပါးဒီခန္ဓာ၅ပါးကိုသိချာကြည့်လိုက်တော့အထက်ဘဝအောက်ဝင်စီအလုံးစုံတတ္တဝါတွေဟာမြည်သည့်ပုဂ္ဂိုလ်ပဲဖြစ်ဖြစ်ဥရမယ်နာရမယ်သိရမယ်ဘယ်ဘာသာဝင်ဘယ်လူမျိုးပဲဖြစ်ဖြစ်ဥရနာရသိရမှာဒါခန္ဓာရဲ့နိယာမလက်မခံခြင်းလဲလက်ခံတယ်လက်ခံခြင်းလဲလက်ခံဘာဖြစ်လို့ဒါခန္ဓာရဲ့သဘောတရားပဲလေ ဘုသူမှညင်းပယ်လို့မှမရတာဒါမအိုခြင်းလဲအိုရတယ်မနာခြင်းလဲနာတယ်မသိခြင်းလဲသိရတယ်ဘုသူရဲ့လမ်းစဉ်လဲခန္ဓာရဲ့လမ်းစဉ်ပေါ့ဘာနဲ့မှတားလို့စီးလို့ပိတ်လို့ကာလို့ွယ်လို့မရဘူးအဲ့တော့တို့ယောဂိတဘုံတို့ကိုယ်ကိုယ်တည်းမြတ်စွာဘုရားရှင်ကိုရောမြတ်ကြီးလဲခန္ဓာရဲ့လို့ရထားတော့မြတ်စွာဘုရားမှလဲအိုရပါတယ်ယောဂဝေဒနာရဲ့ဖြစ်စီနှိစ္စချင်းကိုလဲခံရပါတယ်နောက်ဆုံး တည်လွင်ခြင်းဆိုတော့ပြဏိဗ္ဗာန်စံတော်မူရပါတယ်။ဘာရှိလို့လဲမေးရင်ခန္ဓာရှိလို့ပေါ့။ဒါကြောင့်ခန္ဓာရှိလို့ရှင်ခန္ဓာရဲ့လမ်းစဉ်အတိုင်းသွားတယ်။ဒါကြောင့်မလို့အိုရနာရသိရတာ။ဇာတိပိတုကောစရာပိတုကဗျာတိပိတုကောမရဏပိတုကံနဲ့အိုရနာရတာကဒုက္ခသစ္စာလေး။ပြီးတော့ဒီခန္ဓာရကြတဲ့ကနေစဉ်နဲ့အမြပူလိုက်အိလိုက်လှုပ်လှဉ်လှဉ်လိုက်တောင်းလိုက်တင်းလိုက်နားလိုက်ထုံလိုက်ကျင်းလိ
ဘလောက်ပြည့်စုံပြည့်စုံဘလောက်ယူရယူရဘလောက်ဆောင်းရှောက်ဆောင်းရှောက်ရွှေလင်းမန်းနဲ့အချင်းစင်မင်းမွေးတဲ့တမိပင်ဖြစ်လင်ကစားရာထူးဂုံတွေပါဝါအာနာဘလိုပဲမြင့်မြင့်ဟိုပြောပြပြပြရုပ်ကြီးတို့ရဲ့စัจ java ရင်းမင်းမင်ဖြစ်လင်ကစားတရားမင်းမင်ဖြစ်လင်ကစားမဟာဗြဟ္မာမင်းမင်ဖြစ်လင်ကစားခန္ဓာရှိတော့ဦးချရတယ်ခန္ဓာရှိတော့နာချရတယ်ယောဂီတို့ဘုံဘုံတို့ခန္ဓာကြီး
นิสัยเนี่ยมีนิสัยขันเนี่ยร่างกายเราขันนั่นเราตั้งหลักเราอาบัติเราสุดท้ายขันนั่งกูจีอ่ะมีไม่เปียนิสัยขันเนี่ยเลยโยกาดูโยกาเก็บบ่ที่ขันนั่งกูจีก็แต่จากนิสัยเนี่ยมีอะไรเว้ยนั่งตรงนี้ใกล้แค่ที่ตัวลีนนิสัยขันเนี่ยไปสาเรสุดแล้วนิสัยขันเราเยี่ยต้าวชินเนี่ยสุดแล้วนิสัยขันเราเว้ย อ่ะบ่ตัวจริงเนี่ยส่วนนี้เสกขันอ่ะลิสุนี่เนี่ยส่วนนี้เสกขันเนี่ยแต่จะยกิรุปมุนเนี่ยขันอะไรอ่ะอ่ะนี่เสกขันนี่อ่ะลูกดูขันเจ้าถ้าขันอะไรจะตีอยู่ไปแล้วถ้าโอ้เป็นว่าเป็นขันอะไรอ่ะเดี๋ยวเราเว้นนี่เสกขันมาบ้านเราลูกยกิรุปมุนอ่ะที่กันมาที่กันเจ้ามาที่กันเจ้าผมมาที่เมื่อไหร่มาที่ได้ นิสัยขันยาละกันนี่ได้อวัยยานิสัยดำมันอันนี้ก็คนนิสัยนี่ละอันนั้นดีนิสัยดำเลยนิสัยดำมันตัวมันตีมันตีด่างาอวัยสาอ๋อตัวมันจีมันตีด่างาอวัยสามันตีแบบนี้ดูตัวเราคนหนุ่มผมหนุ่มเพราะว่าอยากจะลุกติ๋วลุกเข้าใจเลยที่ขันยาจะเอาลุกติ๋วลุกเข้าใจเลยพี่ลุกด่างาติงขาระ แต่จะเอาไว้สามเป็นเสียติงคาระทิศสามมันตีได้อารมณ์มันเดียบุญญาบิติงคาระสุดะกุดูเวลลุลุกอาบุญญาบิติงคาระสุดะอากุดูเวลลุลุกอันนี้สามบิติงคาระสุดะพี่มาบีอยากจะทำอะไรกันนี่เวลลุลุกใจตาดีลุลุกแต่ทิศสามมันตีเวลลุลุกแต่อารมณ์มันเดียบุญญาทิศสามมันตีเวลลุลุกแต่อารมณ์มันเดียบุญญาอู้เอาหนังเนื้อเสื้อจีไรด้อตมุริยาทิศสาม ตมุริยังอ่ะเสียงเจ้าที่สากอแมนป้องไล่ดอกเสียงเจ้าอแมนอ๋อทำยังดูเสียงจูขันาดูขาดียานี่ละฮะอารมณ์ลุยยาดามาบุเป้เสียงเจ้าลูกเคลุเสียงจูยาดามีแต่จำเนื้อสอบยาชิงกรมยังจิงอ่ะเจ้าพี่เอ๋เจ้าพี่เอ๋เจ้าเนี่ยมาเลยเว้ยจีไล่ดอกอยากจำไม่มาบุกตัดว่า เพื่อไม่มีอู้ดอกกูก็มามาไม่มีตัวบ้าถ้าเราพยายามจะจับจะมาพันเส้นดูสุดอะไรไม่ใช่พันเส้นขยันดูสุดอะไรไม่เปล่าถ้าพี่อาจารย์ได้ยังหัวใจเลยดอกปกติตัวว่าใส่ตรงไปดูมาให้เอาไว้ซะสุดละปกติตัวว่าไม่ปูจะมาให้ติงคาระสุดอะไรปกติตัวว่าไม่ปูจะมาเอาไว้ซะสุดละงะเลสิขันดาบอ อวัยวะสุรางะเลสิขันดาบเพราะว่าเบิกขันขันได้พิเศษกว่ามันได้ไม่ตีด่างะอวัยวะแล้วขันได้สัววงขันได้เนสเซปงขันได้ปูลามุซาดีอาพิเอขันได้พิบิบเย็นเนี่ยผมไม่มีเองผมถ้าเรื่องบ้ามาไม่ตีดอกที่ขันเอาลูจินาบ่ลูจินุเลยยาวงูพิลูดา แต่พี่ลูกด่างาติงคาระแต่จะเอาไว้สามเป็นเสียติงคาระอาจารย์เดียร์ละอาจารย์เดียร์ละสุดที่มาอาจารย์เดียร์เนี่ยเป็นรุ่งงานลูกแค่นั้นเลยส่วนลุงเลวีโตติงคาระงาเนี่ยอเมริกาเดี๋ยวสามมันตีได้ลูกคนลูกแค่นั้นมาขณะอาจารย์มันตีไว้ลูกแค่นั้นก็มาละแต่จริงๆแล้วอาจารย์เนี่ยนั่นถึงมาอาจารย์เจี๊ยบพามาทัดทัดเด็ดถึงมาเตะอาจารย์ตลอดเลยแล้วที่สามมันตีไว้ลูกแค่นั้นลูกมันเดียร์ตมุริยาติสา ตมุริยังก็เสียงจังที่สากอันนั้นอ๋อเสียงจังธรรมะเรื่องลูกแค่ลูกอากุขันงาวาเสียงจุดธรรมะเรื่องนี้นะเพราะนั้นอย่างจะไม่มาปกติเราก็เลยลุจิอันเดียวเลยเบียอามีนามะเป็นลูกแต่กระนั้นยาละกันเนาะขันงาวาเว้ยเบียไม่เบียเลยขันงาวานาจีเบียเลยขันงาวาลูเบียเลยขันงาวาเนี่ยเรื่องสัมปิดาดูดูเกะเป็นเรื่องของเบียเลยขันงาวา ถ้าจังต้องเสด็จผมมาญาติเดียร์อาลุงดีพาเลยขนาดนี้จีเบขนาดมาอยู่จินนาจินเตจินเนี่ยมีมาเปียอันนี้สักกูขันยาเลยเดี๋ยวจะมันรู้ถ้าดูขาดเสียดูขาดเสียจูเสียละแม่ปองไล่ดอกเสียจูแม่อันนั้นดิเสียจูแม่ขนาดจีกูเพื่อไม่มีอู้ดอกกูมามาก็ปีบินไปเลยดามอบู พยายามตั้งปีบินไปเลยดามอบู้ผ่านเส้นดูผ่านเส้นงานดูเรื่องมั่ว
ทาวราพยาก็เลยพันเส้นนามอัลลาห์ก็เลยพันเส้นนามบุถ้าพี่ไม่รู้เลยพี่โอ้เจ้าธรรมะเจ้าอจุธรรมะปอดาแต่จะไม่สอบยาก็เจ้าพี่เองอจุพี่แม่เจ้าดีปฏิสัตย์อจุดีธรรมบุปผาปังไล่ต่อปฏิสัตย์ธรรมบุปผาอ๋อปฏิสัตย์ธรรมบุปผาดาวปฏิสัตย์ธรรมบุปผาอนุโลมาดูก่อนเลยตันตระเลี้ยงบ่ ภาวะขณะนี้ทุกข์นี้บางอย่างผิดเลยสุดเลยทุกข์ผิดชี้อาจารย์เตียร์ดูเลยงาติเกเรอะไรทุกข์ผิดชี้อาจารย์เตียร์กูจีไรดอกปกติตัดตัวมาชามด้วยกูเลยงั้นยันเนี่ยมาพอลาแล้วก็รอทุกข์ผิดเจ้าหันเลยธรรมะทุกข์ผิดจูหันเลยธรรมะอาจารย์ธรรมะเจ้าอาจารย์ธรรมะผิดเลย เราจะเจ้าพี่เองเจ้าพี่แม่นับข้ากูเองเนี่ยยาดาฮาวีบาตูบุญดีธรรมะอาดาบินนาใจดอกจะมันนัดนาอาดาตากิงกาวะเบียนดีตาบ้ายาดอกเขยับเป็นเสียนังอาวีดีเนี่ยเจ้าเชื่อเองเจ้าเชื่อไหมพี่ฮารีอาดูร้อนสวรรค์ อุณาดีดุขะกันเนี่ยชุบเย็นชาเลยอุณาดีดุขะกันเลยลมยาวจาเลยสุรากาสุดท้องเนี่ยลมยาวดามบูปารมีพี่ลุลมยาวดามบูทำไมอุณาดีดุขะกันเนี่ยพระเจ้าลมยาวตอนนั้นเลยพี่อ่ะอุณาดีพี่เจ้าธรรมะพี่เดี๋ยวที่ตมุริยาเทศสาโกเป็นต้นนั่งเกลือปออ่ะเนาะที่ตมุริยาเทศสาโกอภิเดนเป็นต้นนั่งเด็ก สัญญาสัญญาเมลีดันพิเดตตัดปฏิเมตตัดปฏิโพตะการกามิเมตตะการกามิโพอนาคามิเมตอนาคามิโพอรหัตเมอรหัตโพสุเรเมลีดันผู้ลีดันเนสัญญากิลิตาเรโกเปตตาปิรมะสัญญากิลิตาสุเรขณะพิจารณ์ทุกขะพิจารณ์กิลิตาเรโก สัญญาเมตเนี่ยปิดได้เป็นตาปิดออกมาอาจารย์ช่วยเองอาจารย์ช่วยได้อาจารย์ตมุริยาเทศสารสุดาคิดได้ก็เป็นตาไหนมาอาจารย์ดูข้าเทศสารก็ถ้าเป็นตาไหนไหมวันนี้อาจารย์ดูข้าเทศสารมายิ่งอีเมย์ทำไมอาจารย์ก็ช่วยเอาลงไหนมาอาจารย์ช่วยไหมอาจารย์คิดได้ก็เป็นตาจังพิเต ลงงานกูขันนั้นยังวิปัตนาอัลลอฮ์กูมันเลิกกูเตรียมมันเอาเทศาเตรียขันนั้นยาวเตรียอะไรกูมันเอาเทติบิวเตรียกูมันเอาเทศาอนุตันเตศาเนศเตรียกูเลยมันเอาย้อนนิดต่อมันเนติกรอดขันนั้นกูบอกมาแล้วติดเดียวไปเดนั่นลงด้วยมันเนี่ยพอมีอาตุเชนมิสิวเทศาเตรียกูเลยมันเอา ทุเรียนที่มีอะไรขันนั้นยังเอาเรื่องมาเล่าเป็นเนี่ยโอ้สุเบสุดาวสุยูฐานะเล่าอย่างตีลาสับดีอย่างธรรมดาป้ายอย่างเซกันลงเอาเสียงปลายด้านเล่าอย่างสายอย่างสับพายอย่างถ้าเราเนี่ยเราเป็นนี้เนี่ยมาเจ้าเดียกูมาชกนิสิบูเจ้าเดียกิลิดากูชกเอามาเล่าไหนเจ้าเดียดุขะสุรากันหรอยันเดียวมาเว้ ท่านี่ทุกข์กันลมยาวตัวนี้ปกติฮะฮารีทุกข์ผิดจังตมุริยาเทศาโกเป็นต้นในจารุอจูทุกข์เทศารีนี่อีอาระแต่จังพุทธะบาดามาภาวนาสิ่งเหล่านี้จังตะวาระบุทธะบาดามาภาวนาสิ่งเหล่านี้จังตะวาระเป็นจังอุปตะนั่นเลยมีฮารีกิลิดาสุดจังเตียโกเป็นตายาระ ก็ยกิโรบมุนุยาชิดาเรคันนาจิกาอจูเรียดิคันนาโกจิโกนี่นี่นี่เซ่ปิดออกมาฮะดิคันนาโกจิโกมาซาเมตเตอมาเป้ามาโยทังไคนายักไคนาทำไมไม่จุยให้ไม่จุยมุมไม่จุยเป้มุมบดีซาไม่จุยฮะอาบามะมาซาไปเจนไคนาเจนนี่นะอาตัดตันลุซาไปเจนนี่นะโอ้ยีดาวไปเจนนี่นะเตะซาไปเจนนี่นะ
Subo ebi jenira, piari lubido man jenira, parakuba go pepido man jenira, yimichuba jenira, tuamatai be jenira, oh, payashin goromiaji letter donga. Tedia bagandaga, takrunli, chin like that chinni sung in abe. Dikana gojiga, a chodiali. Dikana gojigo. ยกเรื่องเป็นแม่ปั้มแม่งพี่ลงนี่จ้ะอจุกูตัดนี่นะดิคันนาโกจิมาสามตั้งมาป้อมมาอยู่ไว้ในลูกค้าหน้าบ้านเลยอจุกูตัดนี่นะดิคันนาดูตายมาก้าเจ้าเจ้ากูตายมาไอ้เราดิคันนาโกจิกูมาท่านะดิคันเลยดู พระยาสิงห์กรมยาจีอัลลาห์นั่นเองมาสามตั้งมาเป้ามือโยเวนเนจินลายาระเช้าเน็ตทุกราศรียาเช้าเน็ตพระยาเราเช้าเน็ตจินดีรับเองสุรามะกูนักการลุลิกาเลยเวอาจจะมาขันไล่ไปรอจินจ้าเนี่ยสอบยาเลยพี่โอเดะถ้างานพระยาสิงห์กรมยาจีวิจวิจ้าเช้าเน็ตเราเนี่ยมาสามตั้งมาเป้ามือโยจินยาระบากว่าเลย วสีเบิดาที่ได้ชาเลยแต่สุดท้ายสวามีญาปุณณโมสระนั้นไปกุยสาริกันทิฏฐิดาไปกุยธรรมสุดท้ายญาสวามีญาสิงห์กรมญาจีทิฏฐิสาริเล่เล่ดอกเทียหอยเนี่ยดูพยาอัลลาห์ดอลีรู้สิเดทิฏฐิยาวอันนี้สวามีญาก็เป็นงานเทียหอยนะบ่เป็นทักก์อาจจะมาดูพยาอัลลาห์ดอลีกันเลยปุ่งน้าพิวลีบ่ ถ้าดูตั้งเงี้ยจริงๆนะดูเตียลานาเลยเตียนาเปรตธรรมดาดูพยาเล่าเนี่ยป่าเลยอะไรตั้งเงี้ยจริงๆเนี่ยปกกูอ่ะกูเตียหอนเนี่ยมีสอบยาวจริงอยู่นู่นลูกเฮ้ยตั้งเงี้ยจริงอ่ะกูดูกูเตียหอบีนี่เดี๋ยวมีสอบยาวอ่ะเช้าเย็นเที่ยงจิ้มมีพยาพิจารณาลูกกูตั้งเงี้ยจริงๆเนี่ยปกกูมีสอบยาวตั้งเงี้ยจริงอยู่นู่นลูกดูพยาเล่าหนูกูเปลี่ยวเปล่า อันมาดูพี่ยาเล่าหนอกะพับยามเปล่าอะไรเลยสุเมลีเด้จีดาตูรองเช้าเย็นเทนเน่พี่ยาพี่เอาเจนเน่ดีงาอะไรจะมีจีดาช่องนี้จีมยามีอ๋องาอะไรจะมีจีดาช่องนี้จีมยามีลูกอันลูกเปล่าเลยนะแต่พี่ยาสกัดอะไรมาบุ๋นอ๋อพี่ยาคุปปี้มาอะไรมาบุ๋นทำไมไม่ตุ่นเลยตุ่มิสิ มาตู้ดินเนี่ยปกติตัวตู้ละมาเชียนดินเนี่ยปกติตัวเชียนอะไรละมันนั่งดินเนี่ยปกติตัวนั่งยังไงละอะไรมาได้เนี่ยตัวตาตมีดีอะมีบ้างก็ปกคงยิ่งเชียนอะไรมีบ้างก็เชียร์ได้นานรู้กูก็เกลี่ยดีตัวไอดีลีดีบาลีดีนี่เป็นยังลีดีแต่เด็กขาดเราโอ้กูมีดาลีดีฟงลีดีซาดีอะไรตัวจวนเชียนเลยสิลูจิตุมาเรียเราเบ็ดอะไรติดนานเลยมั้งเนี่ยแต่พมโนอาสา มันลุกได้บ่าวพงศ์นี่บาดเจ็บเจ็บยังไงนี่โอ้กุ๊กเกลี่ยลีลีกากุ๊มยีรีกาสาวะตัวจวนยันจริงๆลุกได้เลยแล้วเรื่องการจะเราอเมริกาเปรีดีกาเลยเว้ยโอ้ฟิบอกรีลีไลลีดีจีจีเนี่ยการจะเราโอ้มีเย่พี่อาบีบ่าวตาเย่พี่อาบีบ่าวตามีลีเย่พี่อาบีบ่าวแล้วเกลี่ยเนี่ยมันไม่ได้ลุ้นเนี่ยเลยพี่ลุ้นเนี่ยเลยสาดยามีพี่อาบีลูจีสุร ไม่ได้บอกมันยังไม่เข้าเนาะไม่นั่นก็ไม่ตรงนี้ตรงกันเราสกเลียเสียมิชิโร่พี่อยากตรงกูตรงเนี่ยไม่อยากตรงกูตรงเนี่ยลาบีอ๋อฮึตาดมีดีอ่ะเอ๊ะขมิ้นรู้ว่าตรงตรงเนี่ยขมิ้นรู้คิดกูมันมีบุปผาบุญญาบุญเนาะตัวเองนับไปชั่วโมงตีลีเนี่ยมีบาร์ดูกูพี่มาบีอ่ะย่อสกามีบีอ่ะย่อ มันเช่นเดียวกันเลยกูเช่นมันนายเดียวกันเลยมาดูเดียวกันเลยกูนายมาดูกูก็เกลียดพี่ตัวผมอ่ะกูจีดูเป็นยังอัลลาห์หนอกะอันนี้ลูกมาดูเดียวกันตัวตู้มีไรนะมาเช่นเดียวกันตัวเช่นมีรู้มาพี่มีไรนะโอ้ตัวเราช่วยเดินไปยาพี่เดย์มีงานเลยจะอันจีดาช่วงนี้จีมีอะไรลูกพี่อะไรเดย์
wasi beda tidai sha ho tu le ja lo chi san chong ni chin ya da ta yoy yoy chin ya na mo bu no ma sa ma taw ma phaw ma yo ho ta wit jwi so da le te bu mo bu no khan ya bu taman a pye so lo shin di ma sa ma taw ma phaw ma yo ya ke yi a tet ta ma ne thame a tet khun ye de ซวยเว่สั่นเลยบางอลุนซ้องขันตะละบ่ตะละนี่ติบ่สติอาภิเยเล่ไม่ต้องทําไมเล่ไม่สาอาหารแล้วไม่เว่วุจุยชื่อได้ขาจะเลยจิซันไม่สาไม่ต้องไม่ป้องไม่อยู่เนี่ยนี่ไล่อ่ะ 6 นี่ถ้าจังวุจุยสุดาเตบ่หมดกูขันยาบ่อ้ายกฤษบุญนี่ He net alone in there. Ah, do with you net to can a book with a urine at Tajila. Eh? Nahara chuten in a book goody. Say in Amabiwa a book goody, say in a chuin in a book goody. Eh? A woman sheep, Balanati. Sayamamatam and Lambima, quickly. Eh? Tada down. They limit in I. Which we. โดมาเปลี่ยนผิดแล้วยะโยคาทุไล่แล้วซีกุไล่แล้วซีหึอ่าโควิด-19โควิด-19โอมิครอนโอมิครอนโดมาတော့မျိုးဗီဇာပြောင်းလာတယ်ကြောက်ရပါနေလားတို့ဟာကွက်နေကြတာဝွကျွေးခံရပုံကတော့လမ်းဘေးမှာသွားတယ်သူ့ကိုဗစ်ကူးလို့ကြားဘူးโอมิครอนဖြစ်တယ်မရှားဘူး ဒီယူရီမတ်လမ်းတအောင်ကဲဝွကျွေးဘုန်းဘုန်းရှမ်းပြည်တွေပါလေဆိုတာကတကယ်ရာသီဥတုအေးတာနဲ့မိုင်းနပ်တွေပဲဒါမဲ့တခြားပုံကိုယ်တွေအိမ်ထဲမှာနွဲ့နွဲ့တွဲတွဲနဲ့မြို့ပေါ်ပါနေတယ်တော်တော်လမ်းမှာဒီလိုသွားနာပဲဟမ်မိုးရွာအစုံနေဖို့အချောက်တေးပါတော့လားဆိုတာ တနေ့လက်တိုင်းခံတော့တဲ့ကြောင့်ဝွကျွေးဆိုတာဟာသိဖို့မဟုတ်ခံရဖို့ဒါကြောင့်တို့ဘုရားအလောင်းတော်ကြီးဟာ၆နှစ်လုံးလုံးမစားမတော့မပေါ့မယူဝဲနေကျင်တာဒါဝွကျွေးနောက်ဆုံးရွေကျက်ပြတဲ့တပ္ပညုတညံတော်လဲမရပဲနဲ့အာအင်းနေကုန်ခံပြတ်တော့ပြီးတော့မှလဲတာသွားတယ်တပ္ပညုတညံတော်မရလာဘူးတစ္ဆာထိုးထိုးမသိပြင်တော့ ဟောနောက်ကျတော့သတိလေးရလာတဲ့အခါကျတော့မအော်တလောက်ပြင်းပြင်းထန်ထန်ကျင့်လို့ကတော့ဘယ်နည်းနဲ့မှတရားတို့တရားမြတ်မရနိုင်တော့ဘူးပြင်းပြင်းထန်ထန်ကျင့်ရုံနဲ့တရားတို့တရားမြတ်မရနိုင်ဘူးဆိုတာသူကိုယ်တိုင်လက်တွေ့ကျင့်ခဲ့ပြီလေဒါကြောင့်နောလာနောက်သားတွေကအယိုးကြည်ကြည်အေးခန်းခန်းဆိုတော့မှမဟုတ်ကောက်ကအတုတွေခိုးမှဆိုလို့ မြတ်စွာဘုရားကဓမ္မစကပေါ်နာတုတ္တမှာမီးလုံမှာကြည့်စမ်းအပူပေါ်အပူစင်းလို့မီးလုံမှာကိလေသာစင်ကြယ်မယ်လို့ထင်ပြီးတော့မှအဲမီးလုံနေတာလည်းရှိတာပဲဝွကျွေးတကယ်ဝွကျွေးပါရင်ဝွကျွေးပါရင်ဘယ်သူမှရှောင်လို့တိန်လို့မရဘူးအဲ့ဒီဝွကျွေးကိုခန္ဓာနဲ့ဆက်နေရတာကို ဘာသာရေးရဲ့ကျင့်စဉ်တရားကျင့်စဉ်လို့သွားပြီးတော့မှအယူလဲနဲ့ဆွဲယူလိုက်ခြင်းဟာအတော်မှားရင်တယ်။ဒါကြောင့်ဖယန်းရှင်ကတော့မြတ်ကြီးရဲ့နိဗ္ဗာန်ရောက်ကြောင်းကျင့်စဉ်နဲ့မှာမစားဘဲကျင့်ရမယ်မပါဘူး။တသက်လို့စားပြီးကျင့်ရမယ်မပါဘူး။ရေစုံစားပြီးကျင့်မှာမပါဘူး။တဲစုံစားပြီးကျင့်ရမယ်မပါဘူး။မြတ်စွာဘုရား တထတဲ့စာပြီးတော့ကျင့်ရမယ်ဒါလို့မပြောတာဘူးမြတ်စွာဘုရားကနှစ်ထပ်စာပြီးမှကျင့်ရမယ်သုံးထပ်စာပြီးမှကျင့်ရမယ်မပြောတာဘူးအသာစာပြီးမှကျင့်ရမယ်တသက်လို့စာပြီးမှကျင့်ရမယ်ဘုရားမပြောဘူးဖယံပြောတဲ့စကားကဘောစနီမတ္တိညုတ္တာစကိုယ့်ရဲ့ကျမ်းမာရေးနဲ့ကြည့်ပြီးတော့မှကိုယ့်ရဲ့အတိုင်းတာကိုယ့်ရဲ့အတိုင်းရှိကိုတည်ပြီးတော့မှသုံးဆောင်ကြရမယ်ကိုယ့်ကျမ်းမာရေးနဲ့ကိုယ်ကြည့
ောင်းသောအသားပေါ့
လူသားချင်းချင်းတော့မစားကောင်းဘူးလေလူမာဇက်ချင်းထုံလည်းစင်းသည်မြင်းနဲ့စင်မှာမင်းအင်္ကာဖြစ်တယ်မြင်းသားတို့စင်သားစွာဒီဒီတိုင်းပြည်ရဲ့စစ်လက်နဲ့အင်္ကာရှေ့တန်းနေပါလေထွက်တဲ့ခါကျတော့စင်တို့မြင်းတို့ကစစ်လက်နဲ့တည်းဟိုဖះရှင်ကတော့မြင်းကြီးလည်းဟိုရှိခေတုန်းကကြတော့အခုလိုရန်ရည်ကြီးမပေါ်သေးဘူးလေရန်ရည်ကြီးကားတွေဘာတွေမပေါ်သေးတဲ့အချိန်ဆိုတော့အဲ့ဒီမှာစင်တို့မြင်းတို့နဲ့
ကျွန်တော်တို့ဟိုစင်နေမြင်းနေပြောတဲ့ကမ္မရဟန်တန်ငါတွေတတ်စားတယ်ဆိုတော့အထင်လွဲပြီးတော့မှမင်းကြီးကအန္တရာယ်ပိနှိမ့်ဆက်မှာဆိုလို့မြတ်စွာဘုရားကစင်သားမြင်သားလုံးဝတန်ငါတွေမစားရဘူးမြင်းနေစင်မှာမင်းအင်္ကာဖြစ်နော်မင်းအင်္ကာဖြစ်တယ်တဲ့ဝန်အောင်ချင်တဲ့ကြာချက်တဲ့နဲ့ဖြစ်လက်အန္တရာယ်တဲ့ဝန်တာအောင်တာချင်တဲ့တာချက်တဲ့တာ ဝန်အောင်ချင်တဲ့ကြာချက်တဲ့အဲ့ဒီငါးမျိုးသောတတဝါကြီးတွေအပါအန္တရာယ်အလိုမတန်ပေးတာတို့ကဂျာနာကိုစားမိအဲ့ဒီအနတ်ကိုခံပြီးလိုက်တာအောင်းနာကိုစားမိလဲအနတ်ခံလိုက်တာဒါကြောင့်ဝန်အောင်ချင်တဲ့ကြာချက်တဲ့ဆိုတာဒီမိမိအသက်ကိုယ်တော်မှာအန္တရာယ်ပေးနိုင်တဲ့အနေအထားရှိတဲ့အတွက်ကြောင့် ဒီလိုအသားကြီးတွေကိုမစားနဲ့မြတ်စွာဘုရားယွန်းအခွေးမွေတကခွေးသားမွေသားမစားကောင်းဘူးမစားအပ်ဘူးယွန်းစရာကောင်းတယ်ခွေးသားစားလို့ရှိရင်ဟာဒီမိုးရွာပြီဆိုရင်ခန္ဓာကိုယ်ကခွေးနိုင်ကြီးထွက်လာညှိဆိုးဆိုးနဲ့မွေသားစားရင်လည်းအိုက်တိုင်းပဲ မိုးရွာတာနဲ့မြဒီမိုးရညီညီဆုဆုအနက်ဒီဒီအရေပြားပေါ်မှာအဆိုးတွေတင်းလာတာဆိုစစ်စစ်တွေဖြစ်လာတာဒါကြောင့်မလို့ယွန်းအခွေးမွေတဲ့ဒါကြောင့်လူမာဇတ်ချင်းထုံလစင်းသည်မြင်းနဲ့ဆင်မှာမင်းအင်္ကာဖြစ်ဟောဝန်အောင်ချင်တဲ့ကြာချက်တဲ့နဲ့ဖြစ်လက်အန္တရာယ်အန္တရာယ် ယွန်းအခွေးမွေခွေးသားမွေသားကယွန်းစရာကောင်းတယ်ဒါကြောင့်ယွန်းအခွေးမွေဒုက္ကပိစေထွေမအပ်အတာတီတဲ့အတာကြီးစေမျိုးအဲ့ဒါတော့မင်းတို့မစားချနိုင်တဲ့မစားမယ့်ဟာတွေပြောတာလည်းမြတ်စွာဘုရားမြတ်စွာဘုရားကဟိုဘယ်အသားမှမစားဘူးဒါတို့မပြောခဲ့ပါဘူးမြတ်စွာဘုရားတတ်တတ်လို့မပြောနောက်တကမြတ်စွာဘုရားက တတ်တတ်လွတ်လွတ်မြတ်စွာဘုရားမြတ်စွာဘုရားပြောတာကတဲ့တတ်လွတ်တဲ့တတ်လွတ်သူများအသက်ကိုကိုယ်တိုင်းတတ်ပြီးတော့မစားပါနဲ့ဒါပြောတာတတ်တတ်လွတ်တတ်တတ်လွတ်နဲ့တဲ့တတ်လွတ်စကလုံးညကွာတယ်အဲ့ဒါရောပွားမလိုက်တယ်တဲ့သူများအသက်ကိုတတ်ဆိုတာကိုယ်တိုင်းတတ်ပြီးတော့မှမစားပါနဲ့အဲ့ဒါတတ်တတ်လွတ်ကိုယ်တိုင်းတတ်ဖို့နေတာကွဲတဲ့ မြင်သာကြားသာရည်ညွှန်းသာမြင်သာဆိုတာအဖမုံငငယ်တော့ကပညာသင်အဲဒီမုတ်ကုတ်ပေါ့လေမုတ်ကုတ်နဲ့မန္တလေးတရားဟောနဲ့တခါတော့မန္တလေးကနေပြီးတော့မှမုတ်ကုတ်ကိုတွေ့တာတော့ဒီဒီထမင်းဆိုင်ရောက်တော့စူးစားချိန်ပေါ့လေစက်တနားကြီးပေါ့ကားစီးလာတာဆိုတော့နည်းနည်းလေးလိုအီဒီဒီလေးဖြစ်နေတဲ့ ဆိုင်ရက်အနောက်ကိုဆိုင်နောက်ထဲဝင်ပြီးတော့မှမျက်နှာတက်တာမျက်နှာမတက်ခင်မသွားခင်နေမှာအစိုးမကိုကျွတ်တင်မှားထားခဲ့တာငါကြက်သားဟင်းနဲ့ပြင်ထားပေးမှားထားခဲ့တာမှားပြီးတော့မှစောင်းနှက်ထဲသွားပြီးတော့မှလွယ်လေအီဒီဒီဖြစ်နေတာမျက်နှာတက်တာမျက်နှာတက်လိုက်တဲ့အချိန်မှာအဲ့ဒီမှာဖုန်တိုင်းခွန်းဆိုတော့အဲ့မှာ ကျက်တီကိုရိုက်တတ်တယ်မြင်လိုက်တာအဲ့ဒါမြင်သားလို့ခေါ်တယ်မစားကောင်းဘူးမြင်သားဖြစ်သွားပြီမစားကောင်းဘူးအဲ့ဒီနေ့ဘုန်းကြီးဆုံးမစားလိုက်ရအောင်အဲ့မြင်သားတဲ့နောက်တစ်ခါကြားသားကိုတော့မမြင်ဘူးပေါ့ဒါပေမဲ့
Jara. Jara. Penet Ocean, Sierra, Emo Young Navy. Double Lum Room. Swingal and Nini V. Nizamonga, Machonamanga. Not a pill about me. Nali Chokan, Simbi Varagua, merely. Suroma Jada Bo. Could I know Mamimu? Through timing like that, Dangua, Jalite. Masagamu. Legion of Jai Yuramu. The guy in Yunda. Oh, Shimia Jalana, Amelie, Dibuli, Tania Shimia Ponsatalo, and I Shimia Ponsatala, oh, Shimia Ponsatala, oh, Pomu Jamal Ponsatala. That Dibidoga, the Gego, Chepu Dali, ya, Chumachu, ya, Shimia, the Yi, everybody, Chetaran, Yunda. Yinyona, that's a Mienda, Jada, Yinyona, Ari Tari, Msagamu, Kunaga, Daddy Samuel, Namienda, Jada, Yinyona, Msavane, Chanagaro, Tana, Tana, Kotala, Galan did the egg and ten name, Gee, Birobe, don't sound Baba. Sulujina Yogre. To me, you are Yinchi Moon, eh? Mapsis in Nepo. Napomono, Hong Kong ma, the Yawa Tware. Taiwan ma, the Yawa Tware. Anima, Pomono, the Yawa Chimbar and Niaga, the Nama Dila Jambo. Taiwan, no Hong Kong, the Dio Jambo, no? The Tadaluli, the Dalu Jambo. Anima, do I be my Pomono? ငါချက်ကလေးစားခြင်းမှာငါပိတ်ကလေးတော့တော်တော်လို့မရဘူးလေသူ့နေရာသူ့ယဉ်ကျေးမှုအဲ့တော့သူ့နေရာသူ့ယဉ်ကျေးမှုအဲ့တော့အဓိကတော့သူ့အရေးကြီးတာကအသားနဲ့ပဲစားစားအတီးရနဲ့ပဲစားစားအဓိကကတော့သူကစားတဲ့အချိန်မှာကိလေသာနဲ့နဲ့များနဲ့အောင်ပါနိုင်သမျှပါအောင်အဲ့ဒီစားစစ်ကလေးကိုဖြစ်ဖြစ်ရှုပြီးတော့မှ สาธุปุตะนี้ด้วยอสาเนี่ยปัตตะบีโลภโทสะโมหะตัณหามานะทิฏฐิไม่ผิดปุอเยจีเด้อแต่จังมุโลติสสะวะนะสินจินยะดาบ่อีติสาบ่อแมแมก็มีเหยมันจั่วหลับปะเยสินปิดผิวจิงกะไม่ต้องมาปุเลผ่าฎัสสังอีโกกองนี้ชีอองติเลอะแต่ญะนะมะม้อปัญญาพะยาตาตนาจิตเนี่ยเปียก็จิตมานายสิเวรณาห้องติไม่ผิดเสียยะยาป่ายญะเลขัดติ้งปิดโตไม่ผิดเลอองฉ่ำเมอะ ต้องส่งไปไว้บาดนี้ดิเตียรี่นานไหนบ่ดิเตียรี่อ้าถุ่มไหนบ่หริอาหารก็ต้องส่งมาเลยปริยัติปฏิบัติตาธนาปิโลกงานนี้นักคู่ก็ลงไหนบ่อย่าด้วยอีอาหารก็ต้องส่งมาเลยหล่าบ่ป่าบ่ด้วยบ่เข้าป่าบ่ดิโลปิสสวกนะสินจิมิแล้วมาต้องส่งยาเลยดิแต่เมี่ยนอ๋อผิดเป็ดดิชูแล้วมาต้องส่งยาเลย มิตรฤปูอีတော့มาต้องส่งยาเลยดาบอสนี่มัตติญุตตาสาดาเอาเปล่านะโหเบยามาอสนไม่ย่องเลยเนี่ยตะชั่วอสนนี่ย่องกုံเนี่ยหาตะตะลุซายกุตุยาดาบ่ไอ้ลูกอสนย่องสกาฤปโยๆนี่แหละตะตะลุซาลูกุตุยาเลยสรุษิญเนี่ยมุยอสวาเนี่ยหลุดตาได้บียากันแล้วตะตะลุเปีย เนี่ยบียาตอกเนี่ยกองกุตุยากองมาบ่ทีกันแล้วตะตะลบเป้จี้โลกันแล้วตะตะลบเปียถ้าทีตะมาดิอกုံลงกุตุยากองมาบ่เปียหึอะแยกกันแล้วตะตะลบเปียกระซวยแยกจ่อกันแล้วตะตะลบเปียอะแยกกูกระซวยแยกจ่อเนี่ยมีอยู่แล้วตอกเนาะโหกุตุยากองมาบ่อะซ้นไม่ยาวอ่ะสกาลงตะลงตรงเนี่ยคํา ไอ้หนอดูอาลุงตรอกองนูยเบยามาอสมไม่เอาสิบอสนี่มัตติญุตตันสะอไตตาโหตีอะไรไตชีโหตีอะไรอเมียบ่มานานเลยบ่ရှိอ่ะมั้ยตะคาลีจ้ะรออะนี่นานเลยบ่ရှိดาเลยตรอกกูซูเลยลุมุยเน่เป่มาเลยอสินไม่เปียวแกตะก้าวไม่ทาไล่ตอกไอ้หนอดูอาลุงน่ะมีบ่าญีกูมานูมาเลยเบยามาสู
Ajang dhamma jang ajo dhamma pita. Ado. Nyaswa biyaka masane sura atahu masane. Teya atumma tadalu saya me sura. Asong yang de adui komilen mpisine. Tadalu sa kudu yare sura asong yang adui milen mpisine. Koku sajin le sa. Da sa yin kudu pita sura. ตะตะละมะซาเรลูอกงอกุตุผิดเลยสรเดปิมยกตัวเลยอ๋อตะตะละซาระก็เมตตาวาระสรตะตะละมะซาระปกกระเมตตาเมตตุผิดนี่เดพยาโกสอกาณีตะโลเวญัสสอมยาศีกุรอมญาติ 50 พยาเนี่ยตาได้หลูดิมันน่ะตับเป็นญุตัญญานเนาะอยู่อานาตั้งจินเนี่ยหลูดิหลูပြောให้ปู่มันเนี่ยหึตัวพยาได้กูตาနေတာตรัวอ่ะไอ้ดอนดูอ้าลุงเนาะตรัวก้องนี่แม่ยะมั้ยเบยอ่ะมาอสมไม่อยากสินเนี่ยอสมอยากตายเบยอ่ะมาไม่ก้องอีตันจังมะลุเบลุลองกระดาษเนี่ยตุ่ยๆก้องเนี่ยลองกระดาษเนี่ยตุ่ยดาแลอาจารย์อจุ ชีมวันคันละอาจารย์อจุเกยคันละอาจารย์อจุที่จังอาจารย์ติปะเดสะอจุติตมุปะสีวายออมินาละอาจารย์อจุสีวายจะเส้นตัวละอาจารย์อจุตากองตะมีกองเนี่ยตุยละอาจารย์อจุตาสุตะมีสุเนี่ยตุยละอาจารย์อจุอ๋อโยคะเวรณาทุบยอละอาจารย์อจุโยคะเวรณากินละอาจารย์อจุอัตตะตุยละอาจารย์อจุอัตตะชีละอาจารย์อจุแต่จังอาจารย์ติปะเดสะอจุติ ตมุปปะปองไล่ต่อปริสัตตมุปปะแต่จะเมษวะเนี่ยยะดาหาวิปาติปุณณีธรรมอัตตะปินโนสายาตอเปมนันตะวิรูปยันไตฏฐิมาราตินาตุริยောบาอภาตยะอมันตะไลขังงาติเตอจองผิยอจองอโจผิเมอจองฉุยอโจฉุเมสรหะติขันธปริสัตตมุปปะตันตระเลมงตันตระฉุบง ก้าวสวามมุสาปั่นๆไหนๆติชินาแลตะบอปอกลุไหริขณะปริสัตตมุปปะเยผิดสินนี้ก็ปั่นๆไหนๆติชินาแลตะบอปอกลุงาติสสาติบิพะยาผิดตาเตติสสาติบุยาเตเบเตยาโกอฉิกันละเมยหริปริสัตตมุปปะเตยาโกอฉิกันเนเปะแต่จังปริสัตตมุปปะอ๋ออจองตมะจองอโจตมะผิดเตลุอะยายาโกสมัจเจฉะไหนเยจองจูติเมมา ตันเตยสินเจเลยเปียตันเตยสุดากินคาวิตรณวิตุฏฐิกินคาวิตรณวิตุฏฐิสัมมาลุเปียยมมาตันเตยกินนายมมาตันเตยสินเจราเนี่ยสินเจรางะวิตุฏฐิยมมาตันเตยสว่ากินคาวิตรณะแต่จังยมมาตันเตยสว่าวิสิกิสสาสินเจบ่ด้วยบานาเลยอ่ะมะเลขันธปริสัตตมุปปะ นาเลยอ่ะแต่จังมะลุมิมิเตียอัธุเตลั้นสินจิ่นสินลุงงั้นสินมากูกูกรรมฐานปะไปได้เสียดีปริสัตตมุปปะกูอลีกรุปิゅเยล่ะสว่าอะยินเล่ล่ะฮะนี่ปริสัตตมุปปะกูเสียตมะกูไถนองอลีกรุไม่ปิゅเยเนาะจั่นเนี่ยตะบี้อ่ะแหละอลีกรุปิゅอ่ะก็มันไม่ติดอูตะชู่เตียน่ะไถนี่ดาปริสัตตมุปปะตะคู่มันน้ําเลย ဒါကြောင့်မလို့ပရိသတ်သမုပ္ပါဆိုတာအလွန်မတန်အရေးကြီးတဲ့တရားဒါကြောင့်ပရိသတ်သမုပ္ပါဓမ္မအတိညာမပါရင်ရှင်းရှင်းပြောမယ်ဖရာတော်မဖြစ်ဘူးယောပဒိသတ်သမုပ္ပါဒံပတ္တတိသောဓမ္မပတ္တတိယောဓမ္မပတ္တတိသောမံပတ္တတိပန္တိတော်တဲ့အချင်းပုဂ္ဂိုလ်ဒီပရိသတ်သမုပ္ပါကိုတိထိုပုဂ္ဂိုလ်ဒီသစ္စာကိုတိအချင်းပုဂ္ဂိုလ်ဒီသစ္စာတရားကိုတိထိုပုဂ္ဂိုလ်ကို ปันติโตปัญญาရှိအဖြစ်အရိယအစစ်ဟူရအဟံငါပြတယ်ဝရာပြီးဟောတော်မူ၏ပရိသတ်သမုပ္ပါနားလည်မှာတစ္ဆာတိမဲတဲ့တစ္ဆာတိမှာအရိယအစစ်ပညာရှိအစစ်ဖြစ်မယ်လို့ပြောတာဗျဒါကြောင့်ယုံမတန်တဲ့ကင်းမှုဘာအရေးတကြီးလို့အလည်းမင်းပရိသတ်သမုပ္ပါကိုနားလည်ရမယ်ဒါကြောင့်ပရိသတ်သမုပ္ပါဓမ္မအတိညာမပါဘဲနဲ့ဘသူတရားမှ အရိယာဖြစ်ရုံထုံးစံမရှိဘူးဆိုတော့ရဲရဲကြီးမှတ်လိုက်ပါ
ယုံမတန်တရားဆိုဝိသိကိစ္စကိုပတ်သက်နိုင်မှာသောတာပန်တိမာလီသောတာပတ္တိမဖြစ်ဘဲအတောကိရိတာတိဒိဋ္ဌိနဲ့ဝိသိကိစ္စအဲ့ဒီဝိသိကိစ္စပတ်သက်နိုင်ဖို့အတွက်ဘာအရေးကြီးတယ်လဲပရိစ္ဆတ်သမုပ္ပါအရေးကြီးတယ်ပရိစ္ဆတ်သမုပ္ပါဆိုတာကခန္ဓာဖြစ်ကြောင်းခန္ဓာဖြစ်ကြောင်းခန္ဓာရဲ့ဖြစ်စဉ်ကိုပိုင်ပိုင်နိုင်နိုင်နားလည်မှအကြောင်းအကျိုးပေါ်ဉာဏ်ရှင်းတော့ဝိသိက
ပရိသတ်သမုပ္ပါဓမ္မအတိညာမပါဘဲနဲ့ဘယ်နည်းနဲ့မှဖြစ်ပျက်အဆုံးဖြစ်တဲ့နိဗ္ဗာန်ကိုမမြင်နိုင်သလုံးဟရိပရိသတ်သမုပ္ပါဓမ္မအတိညာကလေးတခုတည်းနဲ့လည်းပဲဖြစ်ပျက်အဆုံးဖြစ်တဲ့နိဗ္ဗာန်ကိုမမြင်နိုင်သေးပါဘူး။သူမပါလို့လည်းပဲဒီကျင့်စဉ်မပါရင်လည်းပဲနိဗ္ဗာန်ရောက်ကြောင်းကျင့်စဉ်ပြည့်စုံလို့ပြောလို့မရသေးသလို ဒီကျင့်စဉ်လေးတစ်ခုတည်းနဲ့ဒီပရိသတ်သမုပ္ပါနားလည်နေုံလေးတစ်ခုတည်းနဲ့လည်းပဲဖြစ်ပျက်အဆုံးဖြစ်တဲ့နိဗ္ဗာန်ကိုမမြင်နိုင်သေးပါဘူး။ဒါကြောင့်နိဗ္ဗာန်ရောက်ကြောင်းကျင့်စဉ်မှာဟဲ့ဒီပရိသတ်သမုပ္ပါဆိုတဲ့ဓမ္မအတိဟာမတိမဖြစ်တိကိုတိရမယ်နားကိုလည်ရမယ်ကျင့်စဉ်တစ်ခုဆိုတာကိုဆုံးဖြတ်ချက်ချတာရုခေါ် ကဲမိတို့ပွားများအထုတ်တာတယ်တရားဓမ္မများနဲ့ဖယံတရားတန်ခါယရဏမြတ်သုံးပါးကိုပူဇော်လိုက်ကြရအောင်အိမာယဓမ္မာနုဓမ္မပတိမတ္တယဘုဒ္ဓံဘုဇေမိအိမာယဓမ္မာနု ဓမ္မပတိမတ္တယဓမ္မံဘုဇေမိအိမာယဓမ္မာနုဓမ္မပတိမတ္တယသံဃံဘုဇေမိအိမာယဓမ္မာနုဓမ္မပတိမတ္တယ อีลอกุตระเตยโกมาอะเลยอตจินวอปะนิปะภิญพุทธัมมะสวะเปยะโกปูเสมิปูโซบายิชินเปยะธัมมันเตยอรอเมโกปูเสมิ ဘုဇောဘာယိရှင်မယာတန်ခါတန်ခါတော်မြတ်ကိုဘုဇေမိဘုဇောဘာယိရှင်မယာလိုက်စွဤကုသိုလ်ဘုကိုမိပါစေယ တန်ဃာတော်အပေါင်းတကာတကာမအပေါင်းနာအပေါင်းနဲ့တကွာအထူးအပြင်ွယ်လွန်မြေပြကြကုန်သောအမေအဖအဖိုးအဖွားဆရာသမား ဆွေမျိုးညာတကာအစထား၍32ပုံဂျင်လီကုံသောဝိနေယသုခိတာဒုက္ခိတာတတဝပေါင်းတို့အားအမြဲဘေးဝေးပါကုန်၏။ အမြရကြပါစေသောကုသိုလ်အမြအမြအမြယုဒမုကြပါကုန်သောတာဒုတာဒုတာဒု ကုသိုလ်အမြအမြအမြ
Yura mujava guna tadu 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 kuda amya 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 yura mujava guna จำมาเจนสิฉันนะเจนฮาริยานะเราเองจินเลนตาชินเนี่ยเปียสัญญาไปเลยฉันนำยาบูดาหัวใจเราเมื่อกี้มีแต่สารธรรมะที่ตัวนำยาโกนั่นแหละนั่นไงจะว่าสินาเรตันเลติจะว่าสิที่เรตันเลจินยาจะก็พ่อแม่อัดทบีอีวะอีขนาดเนี่ยมีโควิด-19กับว่ากายกรรมมาเกี่ยวกับมุจันเลยตัวลีอาลาลีอาบีเมติยามะคะอันตรายกินพิษิบีอริยาปกติปกุมีย Turagang yarana ariya asichiri pinnayin javasi piya.